ምን ተለቪዝዮን ኤርትርያ በርናምጅ ትግራይት ሰላመቼ ዲብ ቀድም፣ እግል ለሰዓት እላ ዱልያም ለህሌነ አክባር ቀበት ዐድ ወኻርጅ እግል ቀድመኩም ቱ። ከሰልፍ ክመ ልሙድ ለዐባይ አርእስ ለአክባር። ውዛረት እዕላም ጌማም ሽቁል ሰርገለት። ዲብ ከርከበት ሰርገል በርናምጅ ዐማር ልትረኤ። ዲብ ጢዖ ዶር መርከዝ መታከይ ዐመሲ ሐምደ ትረአ ዲቡ። ናይጄርያ ብቆት ህጁማት ክምሰል ትረአ ትሸረሐ። ዲብ መንጠቀት ግብለታይ አፍሪቅያ ሓለት ጀሐር ክምሰል ሳድፈት ተአመረ። ህድግ አሜሪካ ወጣሊባን ዲብ ቀጠር ገብአ ሀላ። ዲብ ተፋሲል አክባር እግል ንትዓደ፣ ውዛረት እዕላም እት ዮም 16 ጃንዋሪ ሰነት 2010 ናይ ሖል እጅትማዕ እንደ ሰርገለት፣ እት ሰነት 2019 ለትሰርገለ ወራታቱ ፍገሪቱ ክምሰልሁመ መታክሉ ወመጋድዑ እንደ አጌመመ፣ ናይ ሰነት 2010 እተ ለትሰተተ በርናምጅ ህድግ ገብአ። ወዚር እዕላም አሰይድ የማነ ገብረ መስቀል እተ ለቀደመዩ ጌማም፣ እት ሰነት 2016 እት ሀንደሰት፣ ሐብሬ ቴክኖሎጂ፣ ጠወሮት መቅደረት በሸር፣ እዳረት ወማልየት ክምሰልሁመ እብ ሬድዮ፣ ተለቪዝዮን፣ ጀሪደት ወዌብሳይት ለሰርገለ ወራታት ዲብ ሸርሕ፣ ጀዋንብ ፈዳብ ወሐዋን ክምሰልሁመ ለትረአ መታክል ወመጋድዕ እብ ተፋሲል ትቀደመ። እተ ለትቀደመ ተቅሪር እምበል ለዐለ በራምጅ ዔማት አክባር ደዓም፣ እተ ተለቪዝዮን ናይ ሰዓት 5 ለዐስር አክባር ወበርናምጅ ከበር ወተሕሊል እንደ ተአታተ፣ እት ሬድዮ ተለቪዝዮን በራምጅ ፋግዖት እግል አደቀቦት እበ ለትነስአት መባደረት፣ ሙናሰባት ፍንቱይ ክምሰል ወጠንያይ ወናይ ድያናት ዐያድ ወእት ሐዳስ ዲፕሎማስየት ለትቀደመ ወራታት ዐባይ በራምጅ ዐማር እግል አትአማር ለዳለ በርናምጅ፣ ዶር ሰብ ሽርከት አጅህዘት እት እዕላም እተ ልደቀብ መጽእ ክምሰል ሀላ፣ እት ተዋስል እጅትማዒ ለገብአ ተርኪዝ እብ ኦሆታይ ለልትዘከር ተጠውራት ክምሰል ዐለ ትሸርሐ። ኦሮት ምን ዐባይ በራምጃት ሰነት 2010፣ እት ፍንጌ ሕኩመት ኤርትርያ ወመአሰሰት ቻይና እበ ለገብአት እትፋቅየት ፈዓልየቱ ለለአነበት መሽሮዕ ሳጎሞት እት እርሳል ዲጂታል ክምሰልቱ ለሸርሐ ወዚር የማነ፣ እሊ መሽሮዕ እሊ እግል ለዐላ ናይ አናሎግ እርሳል እት ዲጂታል እንደ ቀየረ፣ ወጠንያይ መቅደረት እርሳል ሬድዮ ተለቪዝዮን ዲብ ዲጂታል እንደ ትበደለ፣ እብ ፍሒናሁ ለወቅል ክምሰልቱ አፍሀመ። ምስል እሊ መሽሮዕ እሊ እንደ ጻበጠ ህዬ መቅደረት አዳም እግል ጠወሮት በርናምጅ ዋስዕ ጽቡጥ ክምሰል ሀላ ወደሐ። እምበል እሊ በርናምጅ እዕላም እግል አትሓያስ ወአደቀቦት ጽቡጥ ለሀላ ብዕድ በራምጃት እት ስታት እብ ተፋሲል ትቀደመ። ሙሽተርከት ዲበ ለትቀደመ ጌማም ናይ ሙስተቅበል ስታት ሽቁል ሐቆ ለአተንሰው ዲበ ለትቀደመ ተቅሪር ለቦም አስእለት ወአራእ ቀደመው። እት ሙዴርየት ከርከበት እብ ደረጀት ሕኩመት ልትሰርገል ለሀላ፣ እት ሐርስ ብናእ ጸረጊት ወመሽሮዕ ማይ ሲቶ ክምሰልሁመ፣ መአሰሳት ከደማት እጅትማዕየት ለሸምል በርናምጅ ዐማር ዝያድ እግል ልሄርር፣ እዳረት እቅሊም ጋሽ በርከ ወአጅህዘታ መትሐሳር ዐቢ እንደ ሀበው ክምሰል ትሸቁ ትሸርሐ። ሓክም እቅሊም ጋሽ በርከ አሰይድ አብርሃ ገርዛም፣ ለበርናምጅ ዐማር ወሄራሩ ሐቆ ለረአ እት አግማይት ምስል ወካይል ሸዐብ እተ ለወደዩ ህድግ፣ እምቡት ለሀላ በርናምጅ ወለቦም መጋድዕ ከደማት እጅትማዕየት እብ ዓመት፣ ከደማት መዋሰላት ወማይ ሄኒ እብ ፍንቱይ ፍታሕ ለረክብ ሰበት ቱ፣ ድለ ምኖም ለትጠለብ እግል ለአግዱ ዱልያም ክምሰልቶም እግል ስካን አከደ። አሰይድ አብርሃ ሄኒ እተ እምቡት ለሀላ በርናምጅ ዐማር እግል ልትዓወት እበ ኦሮት እንክር እግለ አስክ እላ መናበረት ስብክ ወስግም ሳይር ለሀላ ሸዐብ እት መንበሮ ሳብት ወከደማት እጅትማዕየት ለረክብ እተ መንበሮ ዲባ እግል ልትዓደ እበ ብዕድ እንክር እዳረት እቅሊም ጋሽ በርካ ዶራ እግል ተአደቅብ ክምሰልቱ ትሸርሐ። ሙዲር ሙዴርየት ከርከበት አሰይድ ዐብዱልከሪም እድሪስ እብ ተረቱ፣ ሸዐብ ለሙዴርየት እብ ዓመት ምን አመላይት እብ እንክር ቅብለት ለልትረከብ ሸዐብ ሄኒ ለልትሐዘ ጠለባት እግል ልትወጀድ እሉ ስዱድ ክምሰል ዐላ ዲብ ሸርሕ፣ እምቡት ለሀላ በርናምጅ እሊ ለለርኤ ሰበት ገብአ፣ እተ እቅሊም ለከድመ መአሰሳት ሕኩመት መትሐሳር ዛይድ እግል ልትሀየበን አትፋቀደ። ሓክም እቅሊም ጋሽ በርከ እት ዝያረቱ፣ ተሐት ከዛን ከርከበት ልትሰርገል ለሀላ ወራታት ሐርስ ምን ከርከበት አስክ ሐረናይት ልትበነ ለሀላ ሐድ 160 ኪሎ ሜትር ጽርግያ፣ እት እዳረት ደዋይሕ ለኮየብ ልትበነ ለሀላ ከዛን ማይ፣ እት እዳረት ደዋይሕ አታይ ለትጀረበ መስኖ ዐማር፣ እት አጉማይት ልትሰርገል ለሀላ ወራታት ተዕሊም ክምሰልሁመ፣ እት አጉማይት አከይዳ ሀሬርብ ወሀዋን ለሀላ መጋድዕ ከደማት እጅትማዕየት ረአ ወእበ ለከስሶም አጅህዘት ተውዴሕ ተሀየበዩ። አንፋር ማሕበረተን አዋልድ አንሳት ኤርትርያ ፈርዕ ሆላንድ እት ሽብህ መዲነት ጢዖ ሸቅያሁ ለህለያ ዐመሲ ለልታከያ እቱ መርከዝ እት አንቀሶት ሞት እማት ወአግሩዝ ተረት ለአገደ ክምሰል ሀለ ተሐበረ። እሊ ለትሸርሐ መስኡላት ማሕበረተን ሸባባት ወደረሰ ኤርትርያ ዲብ እቅሊም ግብለት በሐር ቀያሕ አሰይደ፣ ዐፍወን፣ መስኡለት ማሕበረተን አዋልድ አንሳት ኤርትርያ እት እቅሊም ግብለት በሐር ቀያሕ አሰይደ ሳዕድያ እብራሂም፣ እት ዮም 15 ጀንወሪ እት መዲነት ዐሰብ እተ ለገብአ ወካይል እዳረት ደዋይሕ ወሸቃለ ሕኩመት ለሻረከው እቱ እጅትማዕ እተ ለቀደመቱ ተቅሪር ቱ። አሰይደ ሳዕድያ እንደ አትሌተ ጾር እቅትሳድ ወእጅትማዕየት አዋልድ አንሳት እንደ ትረአ፣ መናበረተን እግል ትስነ ለገብአ ሀለ ጅህድ፣ እብ ጣቀት ጸሓይ ለሸቄ ሐቴ ጣሑነት ናይ እክል እት ሰለስ ሙዴርያት ክምሰል ተከለያ ዲብ ሸርሕ፣ እሊ መሽሩዕ እሊ አዋልድ አንሳት እግል ልድረሳ ወአርወሐተን እግል ልጠውራ ክምሰል ሰድየን ወደሐት። ደንጎባ አሰይደ ሳዕድያ እትሊ መጃል እሊ ቀደም እላ ለአንበታ በርናምጅ እግል ልትመም፣ እግል ተጠውር አንሳት ለለትናይት በርናምጅ ፈዓል እግል ልግባእ፣ መሻረከት ወመጃገረት አዋልድ አንሳት እት ዐግሎ ተዕሊም እግል ልሰርገል ተውዕያት እግል ልግባእ፣ ድድ ዐዋዲ ዴራይ ናደሎት፣ እተይ ማሕበር ረሸዶት፣ ተእሂል ነዘሞት ወብዕድ ተርኪዝ ለልትሀየቡ በራምጃት ክምሰልቱ አትአመረት። እት ሙዴርየት ፈሮ በራምጃት ደሪስ ወአድረሶት እግል አደቀቦት ጅህድ ትሩድ ልሰርገል ክምሰል ሀላ፣ መስኡል ተዕሊም እተ ሙዴርየት ኡስታዝ እስማዒል ዐሊ ሸርሐ። እግል ኤሪና እተ ለሀበየ ሐብሬ ኡስታዝ እስማዒል እተ ሙዴርየት እበ ገብእ ለሀለ ፊራሮት ቀበት 28 ሰነት ዕልብ ደረሳ ምን ሰለስ አስክ አርበዕ ክምሰል ዜደ ወምላ መሻረከትመ ለትትሐመድ ክምሰል ዐለት ሸርሐ። እትለ ሰነት እላ እት ኢራፋይለ ሐተ ረውደት ክድመት እግል ተሀብ ክምሰል አንበተት፣ እት ኡምሌ ወዴናንሎ ሄኒ መዳርስ ሐዳይስ ልትበነ ክምሰል ሀላ፣ እት ዑመር ቃብሬ ወባርዲዳማ መዳርስ ሐዳይስ እግል ልትበነ በርናምጅ ክምሰል ሀለ አፍሀማ። ለበዝሐ መዳርስ እግል አወላይት ደረጀት እንደ ትበህለ ለትሸቀ ሰበት ገብአ፣ እት ምግባይት ደረጀት እተ ልትዐዱ እቱ ወቅት ጭብ አፍሱል ክምሰል ሳድፍ ለሸርሐ ኡስታዝ እስማዒል፣ ቀደም እላ ለአትበና መዳርስ መብዝሑ አሳናይ ሰበት ለአትሐዝዩ ጅህድ ሕበር ክምሰል ለአትሐዘ ወደሐ። መሻረከት ወበቃዐት ደረሰ እግል ትትወቀልመ ጅህድ ገብእ ክምሰል ሀላ ለሸርሐ ኡስታዝ እስማዒል፣ በክት ተዕሊም ለሐልፈዮም ምን ዕምር 9 አስክ 14 ሰነት ለልትረከቦ እቶም አጀኒት እብ በርናምጅ ዐረዮት ክምሰል ለዐሩ ገብእ ክምሰል ሀለ ሐበራ። ኡስታዝ እስማዒል ደንጎባ ለልትረአ አትካራም እግል ልትከራ መትከሳት መድረሰት ዳክልየት ምህም ሰበት ገብአ መትሐሳር እግል ልትሀየቡ ትፋና። እት ሙዴርየት ፈሮ ዮም ዓመት ሐድ 33 አዋልድ አንሳት ለልትረከባ እቶም ዝያድ 4000 ደረሳይ ድራሰቶም ታብዖ ክምሰል ሀለው ምን መክተብ ውዛረት ተዕሊም እተ ሙዴርየት ለትረከበ ሐብሬ ለአፍህም። ማሕበረተን ሸባባት ወደረሰ ኤርትርያ እቅሊም ምግብ ምን ለትፈናተ ውዛራት ወጠንያይ መሓብር ለትፋገረው ሐድ 100 ሸባብ ሸቃለ እት ዮም 15 ወ16 ጀንወሪ እት እዳረት ወመርሒት ለረከዘ ተእሂል ነዘማ። ለተእሂል እት ውርስ ዓዳት፣ አተረዶት ወጠንያይ ዓዳት ወሐሸሞት ሰዋልፍ፣ እዳረት ወመርሒት ክምሰልሁመ ተእሲር ተዋስል እጅትማዒ እተ ለልብል አርእስ ለረከዘ ዐላ። እምበል እሊ፣ ሸባባት ፈዛዐቶም እት ሓድር ተየልል እንደ ዓበው፣ እት መሃም መርሐለት ዶሮም እግል ለዓቡ ለሰዴ ሰሚናር ተሀየባ። ረኢስ ማሕበረተን ሸባባት ወደረሰ ኤርትርያ ሰይድ ሳልሕ አሕመድዲን፣ እግለ ሸባባት እተ ለወደዩ እት ሓድር ተየልል ወበራምጅ ዐማር እቱ ለረከዘ ሰሚናር፣ ሰዋልፍ ወታሪክ ዐዱ እብ ዋጅብ ለወርሳ፣ እብ ሀውየቱ ለልትሐበን ወጠንያዩ መብዳእ እብ ዋጅብ ለልፍህም ወእቡ ለልትመራሕ ሻብ ስቡል፣ ደማን ወጠን ወሙስተቅበል ባርህ ክምሰልቱ ሐበራ። ሓይሳም ወሓይሳት መተቅብለት ዲብ አክባር ካርጅ እግል ንትዓዴ። እት እቅሊም ካዱነ ቅብለታይ ምውዳቅ ጸሓይ ናይጄርያ ዲበ ልትረከብ አግደ ገበይ መዋሰላት ልሳዕ ጅንሶም ለኢተአመረው ሙሰልሒን እበ ለወደው ህጁም ምን ልውሕዶ 30 ነፈር ክምሰል ትቀተለው ወዝያድ 100 ክምሰል ጸበጠው ወሳይል እዕላም ሸርሐያ። እሊ እት ዮም 15 የናይር እት ረአስ ብርጌስ መዋጥኒን ለገብአ ህጁም ወእክትጣፍ ዲባ እግል መዳይን ካዱነ ለለአትራክብ አግደ ኸጥ በህለት ጽርግያ ክምሰል ሐስለ ለሐበረው ሰብ መዝ አምን አግደ እበ ኸጥ ሐልፍ ለዐለ መካይን ሜርሒት ቀቢለት ሀደፍ ለወደ ክምሰል ዐለ አፍሀመው። እት እቅሊም ካዱነ እትለ ሰነት ብዙሕ ለትረአ ናይ እክትጣፍ እግል መትቀያር ክምሰል ገብእ ለለሐብሮ ዔማታት አግደ ለተአዘው በርጌስ መዋጥኒን ጋብአም ክምሰል ሀለው ሸርሐው። እት ናይጄርያ መትባዳል አክትጣፍ ልሙድ ጋብእ ክምሰል ሀላ ዲብ ለሐብሮ፣ ናይ ቅሩብ መተቅብለት ሰብ ነዓር ወብዕዳም ሙሰልሒን ክም አግደ ዔማት እተይ ክምሰል ልትነፈዖ እቡ ተአመረ። ምስል ዳዕሽ ለለትጻብጥ ክምሰልቡ ለትሸርሐ፣ ዲብ ናይጄርያ ለልትረከብ መጅሙዐት አክትጣፎም ለጸንሐው ሐምስ ሸቃለ መአሰሰት ውዳይስን እት ዮም 16 የናይር ክምሰል ዐተቀዎም ተአመረ። ለብደነግብ ሰነት 2019 እንደ አክተጠፈው፣ ከበሮም ባዕድ ለጸንሐ ሸቃለ በደላ ክምሰል ደፈዐ እግሎም ልትሸረሕ ህላ። እት ናይጄርያ እብ ዓመት እንክር ቅብለት ምፍጋር ጸሓይ ናይለ ዐደየን እብ ፍንቲት፣ እግል ዝያድ 10 ሰነት ለለአተላላ ድግሽ ወህጁም ሰብ ነዓር ዝያድ 35,000 ብርጌስ መዋጥኒን ክምሰል ትቀተለው ተቃሪር ሸርሖ። እት እንክር ግብለት አፍሪቅያ ለትረአ ክቡድ ጀሐር ብቆት ተሪቅ ወለህቱ ለሰበበዩ መሻክል፣ እተ ክምሰሉመ መሻክል እቅትሳድ ውቁል፣ ቅያስ መሻክል እቅትሳድ መደሃር ዐውል ናይ መዓድን እንደ ተሓበረቱ፣ ዝያድ 45 ሚልዮን አንፋር እብ ሕዲነ ነብረ ወብዕድ አሳስያይ ጠለባት ሐያት ልትዓዘቦ ክምሰል ህለው መነዘመት መጅልስ ቅራን ሐበረት። ለመነዘመት እት ዮም 16 የናይር ለአፍገረቱ ሸርሕ፣ ድወል እቅሊም ግብለት አፍሪቅያ ላተን ሞዛምቢክ፣ ማላዊ ወዚምባብዌ ምን መሻክል ናይ ሰነት 2016 ወ19 ወለትረአ ሰረፋሪፍ ኢዳይ ልሳዕ ክምሰል ኢነጀ እንደ ተሸርሐ፣ እብ ዓመት 16 ድወል ናይለ አቅሊም ለልትረከቦ ዝያድ 8.3 ሚልዮን አረይ ሰዳይት እግል ለትሐዝዮም ክምሰል ሀላ ትሸርሐ። እተ አቅሊም እት ክል ሰነት አምዋጅ ሰበት ሀላ፣ ለሱዱፍ ሀለ መሻክል እግል ሊዚድ ክምሰል ቀድር ለትጌም ሙነዘመት መጅልስ ቅራን፣ አሳስያይ ጠለብ እግል አትመሞት ሰዳይት እግል ልትደቀብ ሊካት ቀደመ። ዲበ ዝያድ 7.7 ሚልዮን ሸዐብ ለበህለት ዝያድ ሰር ምን ሸዐብ ሕዲነ ነብረ፣ ደዋ፣ ከህረበት ወብዕድ መሻክል ሱዱፍ ክምሰል ሀላ ለትሸርሕ ዚምባብዌ፣ እብሊ ጠቢዐታይ ብቆት እብ ክቡድ እዚት ክምሰል ህሌት ልትሸራሕ። ድወል ግብለት አፍሪቅያ ምን እለ ሱድፍት ለህሌት ሓለት እግል ለአባርያ ናይ ዝያድ 489 ሚልዮን ዶላር ሰዳይት ክምሰል ለአትሐዝየን ሐበረት ለሙነዘመት፣ ምና ለተአታ ገለድ አስክ እላ 205 ሚልዮን ዶላር ሌጠ ክምሰል ትረከበ እንደ ሸርሐት፣ እድንያይ ሙጅተማዕ ቅድረቱ እግል ለአውፌ ሊካሃ ቀደመት። ወካይል አሜሪካ ወጣሊባን እትኩሩም ለዐላ ለክፍ እግል ልግባእ ምስል ቅዋት አምን አፍጋኒስታን ለገብአ ደግሽ እግል ልንቀስ ድግ ሰላም እግል ለአንብቶ እተ ለልብል አጀንደት ለረከዘ ንቃሽ ሰላም እት መዲነት አዶሓ ቀጠር ክምሰል ገብአ ሀላ ትሸርሐ። እብ አሳስ ለበዐል ንሳል ጣሊባን መትወከለት ናይ ክልኢቶም እንክር እት ዮም 15 ወ16 የናይር እብ ትሉሉይ ወዱቅሪ ክምሰል ናቀሸው ወለለአትናይት ፍገሪት ክምሰል ልትረከብ ምኑ ሀላ ትሸርሐ። ዲበ ለትሸርሐ ንቃጥ መትፋሃም ዶል ገብእ፣ እግል ሓለት አፍጋኒስታን ነቲጀት ለለሀይብ ፍገሪት ሰላም እግል ልትረከብ ክምሰል ቀድር መፋሃመት እግል ልትበጸሕ ክምሰል ቱ ምስለ ቀድየት ለቀርቦ ተቃሪር ለሐብሮ። እግል 18 ሰኖታት ለአተላላ ደግሽ አፍጋኒስታን ናይ ሰላም ወሲያሰት ፍታሕ እግል ልትረከብ፣ እት ፍንጌ አሜሪካ ወጣሊባን ብጉስ ለዐለ ንቃሽ ዲፕሎማሲ እተ ለሐልፈ ወርሕ ሰፕተምበር እት መዲነት ካቡል ሐቆ ለገብአ ህጁም ዓርደት ረኢስ ትራምፕ ዱቅሪ እግል ልትካረም ቀራር ክምሰል ሓለፈ ልትፈቀድ ቱ። ረኢስ ትራምፕ እተ ሐልፈ ወርሕ ኖቨምበር ዲብ አፍጋኒስታን እተ ለወደያ ዝያረት ለህድግ እብ ድግማን እግል ለአንብት ክምሰልቱ ሐቆለ ሸርሐ፣ እት ፍንጌ ክልኢቶም ለጀሃት ህድግ ገብእ ክምሰል ዐለ ልትአመር። ልቡት ለሀለ ጅህድ ዲፕሎማስየት ትሰርገለ ምን ገብእ ወካይል ሕኩመት አፍጋኒስታን ወሐሽም ሐረከት ጣሊባን ህድግ ሙባሽር እግል ሊደው ሰእየት ክምሰል ህሌት መተቅብለት ናይለ አድዋር ሸርሖ። ከግድም ሐይሳም ወሐይሳት መተቅብለትና እግል ለሰዓት ለአዱሊ ለዐለ አኽባር ትለታም ሀላ።